ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་ཁོང་ལ་གནས་ཚུལ་ཁག་ཆ་ཀུན། དེ་རིང་ནེ་ཕར་ལ་པར་ལི་མེན་ཊི་མུན་སུན་ནི་ཚོགས་ཐེངས་ཚོགས་ཤེས་འགོ་འཛུགས་སོང་སྟེ་ནོག། རྩོད་གཞུང་ངི་རྩ་ལེན་སི་སྐོར་རི་བློན་པོ་ཀི་རན་རི་ཇི་ཇུ་ལེ་ནང་ང་མཛད་སྒོ་ཞིག་གི་སྐབས་སྒོར་བྱེ་བ་12སི་འགྲོ་སོང་ཆ་ཅེས་ཅན་སིན་ཐེ་ཊིག་ཊེག་ཨེན་ཨེས་ཊྲོ་ཊརཕ་དང་ཇིམ་ནེ་ཟི་ཡམ་ཧོལ་ལི་རྨང་རྡོ་བོར་ར་མཛད་དོག། ལ་དྭགས་པོ་དབུས་གཞུང་མངའ་སྡེ་གྱུར་ཏེ་སྟིང་ནེ་མདང་གོ་མ་རང་ལེ་ནང་ང་ནིཊ་རི་རྒྱུགས་སི་གྲ་སྒྲིག་བཅོས་ཏེ་འི་རྒྱུགས་སི་ནང་ང་བསྡོམས་སློབ་ཕྲུག་542ཐུས་ཏོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ། རྩོད་གཞུང་ངི་གཞོན་ནུ་ཀུན་ནི་དོན་ཚན་དང་རྩ་ལེན་སི་སྐོར་རི་བློན་པོ་ཀི་རན་རི་ཇི་ཇུ་དེ་རིང་ལེ་ནང་ང་སྒོར་བྱེ་བ་12ཐལ་ཆ་ཅེས་ཅན་རྩ་ལེན་དང་འབྲེལ་ཏེ་ལྡན་ནི་བཟོ་སྣ་ཚོགས་སི་རྨང་རྡོ་བོར་ར་མཛད་དོག། ཀ་ཁྲོ་ཨ་ཕུཊ་བོལ་ལི་ཕི་ཡ་སིན་ཐེ་ཊིག་ཊེག་ཨེན་ཨེས་ཊྲོ་ཊརཕ་དང་NDS་ཨིན་ཌོར་སི་ཊེ་ཌི་ཡམ་མི་ནང་ང་ཇིམ་ནེ་ཟི་ཡམ་ཧོལ་ཐེས་ཏེ་ནོག། སིན་ཐེ་ཊིག་ཊེག་ཨེན་ཨེས་ཊྲོ་ཊརཕ་བི་ཕི་ཡ་ཀིར་མོ་བྱེ་བ་10,68,000དང་ཇིམ་ནེ་ཟི་ཡམ་ཧོལ་ལི་ཕི་ཡ་སྒོར་བྱེ་བ་1,52,000སི་འགྲོ་སོང་ངི་ཀ་འི་འཆར་གཞི་ཉིས་ཀ་2022སི་མར་ཆི་ཟླའི་མཇུག་ཚུགས་པ་འགྲུབ་ཅེས་སི་ཚོད་ཨིན་ནོག། འི་སྐབས་མཛད་སྒོ་གསུང་བཤད་སལ་ཨིན་ཞིག། རྩོད་གཞུང་བློན་པོ་ཀི་རན་རི་ཇི་ཇུས་ལ་དྭགས་དབུས་གཞུང་མངའ་སྡེ་གཞུང་ཚིར་གྲ་སྒྲིག་པས་ལ་དྭགས་སི་གཞོན་ནུ་ཁྱོག་ཐོང་ཀུན་ལ་རྩ་ལེན་སི་ནང་ང་རང་ངི་ཁྱུད་དང་རྩལ་ཀུན་སྟན་ཐུབ་པ་ཅོ་ཅེས་སི་ཕི་ཡ་གཞོན་ནུ་ཁྱོག་ཐོང་ཀུན་ནི་སྤོབས་པ་ཡར་སྐྱེད་དི་ཕི་ཡ་གཟེངས་རྟགས་ཕུལ་ཅེས་དང་གཞུང་ངི་ལས་སྣ་ཀུན་ནི་ནང་ང་ཧྲིས་ཏེ་བོར་ཅེས་སི་སྤ་སྤེ་མཛད་དོག། आप कुछ वादा करते हैं, उसको पूरा करने का जब मौका मिलता है तो खुशी ज़्यादा होती है। तो इसलिए जो पिछले साल हमने कमिटमेंट दिया, उसका कुछ भाग आज पूरा करने के लिए हम आए हैं। और अभी जैसे हम जब track and field वहाँ एस्ट्रोटर्फ का वहाँ में भी देखा तो बताया कि बहुत जल्द ये कंप्लीशन हो जाएंगे। और फिर यहाँ जिम्नेशियम का एक हॉल जो बनी है और आगे भी बहुत कुछ इसमें ऐड करना है, तो ये दो परियोजनाएं आज यहाँ शुरुआत की है लद्दाख के लिए। उसके लिए मैं पूरे लद्दाख के वासियों को बधाई देता हूँ। लद्दाख को एक पहचान दिलाने के लिए, इसका अस्तित्व को बचाए रखने के लिए, लद्दाख का जनताओं का जो एस्पिरेशन है उसको पूरा करने के लिए एक विजनरी लीडरशिप चाहिए। इसलिए आज से कई साल पहले हमने कहा था कि लद्दाख का जो सपना है, लद्दाख के जनताओं का कल्पना है और लद्दाख के जो बच्चे हैं, युवा हैं, इनके आकांक्षाएं हैं, उसको पूरा करने का क्षमता सिर्फ नरेंद्र मोदी जी में ही है। མཛད་སྒོ་གསུང་བཤད་སལ་ཨིན་ཞིག། ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་རི་རྩོད་གཞུང་ངི་རྩ་ལེན་སི་བློན་པོ་ཀི་རན་རི་ཇི་ཇུ་ལ་དྭགས་སི་ནང་ང་རྩ་ལེན་ལས་ཁག་ག་ཡར་སྐྱེད་བཏང་ཅེས་སི་སྐབས་རྒྱལ་ལ་ཡོད་མཁན་བོ་གཟིགས་ཏེ་ལ་དྭགས་སི་ནང་ང་དགུན་དུས་སི་རྩ་ལེན་ཀུན་ནི་ནང་ང་ཁག་ལེན་ཅེས་སི་ཕི་ཡ་ཡུལ་ལི་ཁག་སོ་སོ་ནེ་རྩལ་པ་ཀུན་སྐྱོད་བཅུག་བ་མཛད་དེ་འི་རྩ་ལེན་ཀུན་ནི་སྤྲོ་བ་ལེན་ཏེ་ཉམས་མྱོང་ཆ་བཅུག་ཅེས་ལ་ཤེས་སལ་ལ་མཛད་དོག། Average health of the people, मैं लेमैन के हिसाब से बोलता हूँ, लेकिन आप किसी भी दूसरे इंडिया के शहर में जाएं और लेह के मार्केट में घूमें, you would find that average health levels, you can see average fitness levels are far better. यहाँ पर युवाओं के लिए मुझे लगता है कि काफ़ी पोटेंशियल है। They can become very good sportsmen, they can become national and international sports persons. दूसरी जो चीज़ मैं देखता हूँ, one area is naturally जो कि समर्स में खेले जाते हैं खेल, जिसमें कि लोगों ने दिखाया that they are capable. Winter sports, मेरा तो ये लिटरली सपना है कि विंटर ओलंपिक्स, जहाँ पर इंडिया ने आज तक कोई नाम नहीं कमाया, लद्दाख is the place जो कि भविष्य में विंटर ओलंपिक्स में पार्टिसिपेट करके दिखाएगा, अगर हम मेहनत करें। ཡང་འི་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པའི་དབང་རྒྱལ་དང་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ནི་སང་གསུང་བཤད་སལ་ལ་མཛད། करके दिखाया है कि आप हर वक्त कहते थे कि मैं लद्दाख का दूसरा एमपी हूँ, तो आज आपने ये करके दिखाया कि वाकई में आप लद्दाख के दूसरे एमपी हैं। जिस तरह एमपी साहब ने बोला, पिछले साल आए आप यहाँ पे, हमने आपके सामने एस्ट्रोटर्फ का मसला रखा। यहाँ पे ग्रास नहीं है, बच्चों को खेलने में तकलीफ होता है, इंजरी होता है, इसके लिए हमें एस्ट्रोटर्फ की बहुत जरूरत है। सिंथेटिक ट्रैक बिछाने और यहाँ पे जिम्नेशियम का फाउंडेशन स्टोन जो माननीय मंत्री जी के शुभ हाथों द्वारा आज यहाँ पे हुआ, मैं समझता हूँ ये लद्दाख के लिए एक ऐतिहासिक दिन रहेगा, क्योंकि लद्दाख स्पोर्ट में जितना आगे बढ़ना चाहिए, पिछले 70 सालों में नहीं बढ़ पाए। और आज माननीय मोदी जी के सरकार में फिट इंडिया, खेलो इंडिया के मूवमेंट को शुरू करने के बाद और इसका जिम्मेवारी माननीय किरण रिजिजू को देने के बाद लद्दाख को एक विशेष अटेंशन जो मिल रहा है। हम सब जानते हैं, माननीय किरण रिजिजू यहाँ के लिए कोई नया व्यक्ति नहीं है। किरण रिजिजू को लद्दाख के बारे में पूरा परिचित है और लद्दाख उनके बारे में भी बहुत अच्छी तरह से जानते हैं। हम सब माननीय मंत्री जी के आभार हैं। Tsering Dolkar, footballer of Ladakh. So she is one of our prides of UT Ladakh, sir. ཕིཊ་ཨིན་ཌི་ཡ་ཕི་རི་ཌམ་རན་དང་འབྲེལ་ཏེ་དེ་རིང་གླེ་ནང་སའི་ཀལ་ཨེགས་པི་ཌི་ཤན་ཞིག་གི་གྲ་སྒྲིག་མཛད་དོ། འི་སའི་ཀལ་ཨེགས་པི་ཌི་ཤན་བོ་ཨུམ་ལ་ནེ་འགོ་འཛུགས་སྐྱོད་དེ་སྒོ་ཕུགས་སི་ཀ་མཇུག་བསྡུ་བ་མཛད་དེ་ནོག། थोड़ा सा डिस्टेंस प्लीज। ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་དབུས་གཞུང་མངའ་སྡེ་ནང་ང་མདང་ཀོ་བིཌ་19ནི་ནད་པ་སོ་མ་51གི་ངོ་རྟགས་སོང་སྟེ་ནོག། ཀ་འཕྲོ་ནེ་པོ་ཟི་ཊིབ་ནད་པ་21གླེ་རྫོང་ནེ་དང་ནད་པ་30ཀར་གིལ་རྫོང་ནེ་ཨིན་ནོག། ཕྱོགས་གཅིག་ནེ་པོ་ཟི་ཊིབ་ནད་པ་22རྒྱལ་ཏེ་སྨན་ཁང་ནེ་ཕུད་དེ་ནོག། ལ་དྭགས་དབུས་གཞུང་མངའ་སྡེ་ནང་ཀོ་བིཌ་19ནི་ནད་ཡམས་སི་བཞག་སྟེ་བསྡོམས་དག་ས་ཚུག་པ་མི་ཟླ་40གྲོངས་ཚར་ཏེ་ནོག། ཀ་འཕྲོ་ནེ་17གླེ་ནེ་དང་23ཀར་གིལ་རྫོང་ནེ་ཨིན་ནོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་ཊུའི་ཊར་བརྒྱུད་དེ་ཁོང་ཀོ་བིཌ་པོ་ཟི་ཊིབ་ངོ་རྟགས་ཆ་མཁན་ནི་སྐོར་ལ་གསལ་པོ་མཛད་དིན་ཞིག། བུད་མཁན་ནི་ཞག་ཁ་ཅིག་གི་རིང་ལ་ཁོང་དང་མཉམ་པོ་སུ་ཞིག་ཐུག་སྟེ་ཡོད་ན་དེ་མི་གུན་ནིས་ཀོ་བིཌ་ཊེསྚ་མཛད་ཅེས་དང་སོ་སོ་བ་བེས་ཏེ་བཞུགས་ཤེས་ལ་ཞུ་བ་ཕུལ་ལ་མཛད་དེ་ནོག། ལ་དྭགས་པོ་དབུས་གཞུང་མངའ་སྡེ་གྱུར་ཏེ་སྟིང་ནེ་གླེ་ནང་གོ་མ་རང་ནི་ཊི་རྒྱུགས་སོང་སྟེ་ནོག། འི་ནི་ཊི་རྒྱུགས་སི་ནང་ང་བསྡོམས་སློབ་ཕྲུག་542སི་ཁག་ལེན་ཏེ་ཨིན་པིན། ཨེག་ཛམ་པལ་ཡོད་དེ་ནོག། ད་ལོ་ང་ཏི་ལ་དྭགས་སི་ནང་ནིཊ་2020ཨེག་ཛམ་སོང་སྟེ་ནོག། ཡང་ཀ་ཨེག་ཛམ་པོ་ཏང་ལ་ང་ཏང་ཕྲུ་གུ་གུན་ལྡི་ལི་ཇམ་མུ་ཅན་ཌི་གར་ཏེ་ཙོགས་ས་ཀྱད་གུན་ལ་ཆ་གོས་སད་པིན། ད་ལོ་ཏེན་ན་ཨེག་ཛམ་པོ་ང་ཏི་ལ་དྭགས་སི་ནང་ལམ་སྒྲོན་སློབ་གྲྭའི་ནང་སོང་སྟེ་ནོག། ཏེ་ནེ་འི་རྒྱུགས་པོ་ཏང་ལ་གླེ་ནང་ཀར་གིལ་ལི་སློབ་ཕྲུག་520ཞིག་ཁོང་ནེ་འི་རྒྱུགས་པོ་ཏང་སྟེ་ནོག། ཏེ་ནེ་འི་རྒྱུགས་པོ་ཏང་ཟ་ནེ་སྔན་ལ་ང་ཏང་ལ་དྭགས་སི་ཕྲུ་གུ་གུན་ལ་མ་པེ་ནེ་མང་པོ་ཏུས་མང་པོ་འགྲོ་སོང་ཏང་སྟེ་ཡང་བ་ཆ་གོས་སད་པིན། ད་ལོ་ངའི་གྲངས་ཀའི་ནང་རྩིས་རུག་ཏང་སྤིན། ཏེ་བས་ང་ཏང་ལ་དྭགས་སི་ནང་ང་ཏང་ཕྲུ་གུ་གུན་ལ་ཕ་མ་གུན་ལ་ཀ་རོར་2ནང་ཕེད་ཅིག་ཙོགས་ཤིག་ཁོང་ལ་བ་ཅ་ཆ་རུག། ཡང་ང་མ་ཐད་པོ་རག་འི་རྒྱུགས་པོ་མ་ཕྲང་པོ་སོང་མ་ལྡེ་མོ་སོང་། འི་བས་ན་ཅང་ཅི་ཊིང་མེད་པིན། འི་བས་ན་ཅང་ཀོན་ཊེཀ་མེད་པིན། Zero cheating, zero contact exam ཡོད་པིན། བཊ་ང་ཡང་1%ཅང་པྲོབ་ལེམ་མ་སོང་ལེ། ཅི་ཟེར་ན་ངའི་ཊི་ཅར་གུན་ནི་དྲག་ཤོས་ཧེལཔ་ཅོས་ལེ། ཏེ་ནེ་ཕེ་སི་ལི་ཊིས་སི་ནང་དྲག་ཤོས་རྒྱལ་ལ་དུག་པིན་ལེ། ཏེ་ནེ་སོ་ཤལ་ཌིས་ཊེནས་མེན་ཊེན་དྲག་ཤོས་རྒྱལ་ལ་ཅོ་དུག་པིན་ཡ་ལེ། ཏེ་ནེ་ཌི་སི་པི་ལིན་ཉམ་པོ་ཨ་ཟུག་མེ་ནེཇ་ཅོས་དུག་པིན་ལེ། ཏེ་ནེ་ཅི་ཚང་མ་རྒྱལ་ལ་དུག་པིན་ཡ་ལེ། ཏེ་ནེ་དྲག་ཤོས་ལྡེ་མོ་ཉམ་པོ་ཏང་ཅེས་སོང་། ཏེ་ནེ་ Indira Gandhi National Open University Study Center གླེ་ཀོ་ཨོར་ཌི་ནེ་ཊར་རི་ཕྱོགས་ནེ་འབྱོར་མཁན་གསར་སྤེལ་ཡི་གེ་ཞིག་ནང་བཞིན་ཨིག་ནོའི་རྒྱུགས་གུན་སེབ་ཊེམ་བར་རི་ཟླའི་ཚེས་17ནེ་ཕར་ལ་ཨེ་ལི་ཛར་ཇོར་དན་ཊྲན་སི་ཝེ་ཀོ་ལེཇ་ནང་ང་ལེན་ཅེས་འགོ་འཛུགས་ཆ་ཅེས་ཨིན་ནོག། ཏེ་ཕི་ཡ་རྒྱུགས་སི་ནང་ང་ཐུས་མཁན་སློབ་ཕྲུག་གུན་ནིས་གཞུང་ངི་ཕྱོགས་ནེ་སྤེལ་མཁན་SOPགུན་ནི་ཀ་དམ་པོ་ཉམ་པོ་ལག་ལེན་ཅོ་དགོས་ཏེ་ནོག་ཞུ་རུག། འི་རྒྱུགས་སི་ནང་ང་ཐུས་མཁན་སློབ་ཕྲུག་གུན་ནིས་ཧེན་སེ་ནི་ཊའི་ཛར་འཐུང་ཆུ་ཁ་རས་དང་ཧོལ་ཊི་ཀེཊ་གུན་བསྣམས་ཏེ་སྐྱོད་དགོས་ཏེ་ནོག་ཞུ་རུག། ལ་དྭགས་ནང་པའི་རིག་གནས་སློབ་གཉེར་མཐོ་སློབ་ཁང་ངི་ནང་ང་དེ་རིང་ཕྱི་ལོ་2020འི་ཧིན་དི་དི་བ་སི་ཞག་རྩི་ཡ་མཛད་དོག། འི་མཛད་སྒོའི་སྐབས་འི་མཐོ་སློབ་ཁང་ངི་ནང་ང་ཧིན་དི་སྐད་ཡིག་པོ་ཨོ་ཕི་ཤལ་བ་འི་ཕི་ཡ་བཀོལ་ཅེས་དང་ཧིན་དི་སྐད་ཡིག་ག་ཡར་སྐྱེད་བཏང་ཅེས་སི་ཕི་ཡ་ནོན་ཊི་ཅིང་སི་ཊབ་གུན་ནི་ བར་ལ་བཤད་པ་འདྲི་ཅེས་སི་འགྲན་བསྡུར་ཞིག་གི་གྲ་སྒྲིག་མཛད་ཏོག། आज हम सब पूरे भारतवर्ष में हिंदी दिवस मना रहे हैं। जैसे कि हम सबको पता है कि हिंदी भाषा जो है भारतवर्ष के राजभाषा है। तो उसी उपलक्ष्य में हर साल हम केंद्रीय बुद्ध विद्या संस्थान लेह में भी हिंदी दिवस मनाते हैं, हिंदी पखवाड़ा मनाते हैं। और जिसके अंतर्गत कर्मचारियों और विद्यार्थियों में विभिन्न विषयों पर तरह तरह के कार्यक्रम होते हैं। परंतु दुर्भाग्यवश इस वर्ष कोरोना के कारण से तो इस पिछले साल की तरह विस्तारपूर्वक उसका आयोजन नहीं कर पाया। तो इसलिए इस ཙོགས་ལ་ཧིན་དི་དི་ཝས་རྩི་ཅེས་དང་འབྲེལ་ཏེ་དེ་རིང་རྒྱལ་ཡོངས་གསོ་རིག་ཞིབ་དཔྱོད་ཚོགས་སྡེ་ལེ་ནང་སྒྲིག་རིམ་ཞིག་གི་གྲ་སྒྲིག་མཛད་ཏོག། འི་སྐབས་འི་ཚོགས་སྡེ་ཁག་ཁུར་པ་དཔོན་པོས་འི་ཞག་རྩི་ཅེས་སི་གནད་དོན་གུན་ནི་སྐོར་ལ་ཞིབ་གསལ་བཤད་ད་མཛད། उपयोग आसानी से किया जा सकता है। जैसा कि हम सब जानते हैं, आज हम सब एक विशेष कार्यक्रम के लिए यहाँ एकत्रित हुए हैं, जो कि हिंदी दिवस का कार्यक्रम है। जैसा कि हम सब जानते हैं कि हर 14 सितंबर को हम लोग हिंदी दिवस का आयोजन करते हैं। हर वर्ष तो हम पखवाड़ा पूरे मनाते हैं, परंतु इस साल पेंडेमिक कोविड ལ་དྭགས་ནང་ཚོགས་ཀར་གིལ་ཡན་ལག་གི་ཁྲི་པའི་ཕྱོགས་ནས་འབྱོར་མཁན་གསར་སྤེལ་ཡི་གེ་ནང་བཞིན་ལ་དྭགས་ནང་ཚོགས་ཀར་གིལ་ལི་ཨེམ་པི་ཟུར་པ་སྐྱབས་རྗེ་ཁྲིག་སེ་མཁན་པོ་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་ལ་དྭགས་སི་དབུ་སྐྱོང་རྒན་པ་ཨེམ་པི་ཟུར་པ་ཐུབ་བསྟན་ཚེ་དབང་། བློན་པོ་ཟུར་པ་ངག་དབང་རིག་འཛིན་ཇོ་ར་དང་བློན་པོ་ཟུར་པ་ཚེ་རིང་རྡོ་རྗེ་ལག་རུ་གུན་ནིས་ལ་དྭགས་སི་སྲུང་སྐྱོབ་བི་ཕི་ཡ་སིགས་སྐྱིད་སྒྲུལ་ལི་འདོད་དོན་ལ་ལས་འགུལ་ཧྲུལ་ལེན་ཡོད་མཁན་པ་དགའ་བསུ་དང་ཕྱོགས་སྐྱོར་མཐར་སྐྱེལ་བཅོ་ཡ་ཞུ་རུག། ནུབ་རའི་ཨེམ་ཨེལ་ཨེ་ཟུར་པ་བདེ་ལྡན་རྣམ་རྒྱལ། ཀར་གིལ་ལི་ཏའི་སུ་རི་སྤྱི་འཐུས་དང་སེ་མོག་གི་འཐུས་མི་གུན་དེ་རིང་རཱཇ་ནི་ཝཱ་སི་ཀ་དེ་རིང་ལེབ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད་ཏོག། འི་སྐབས་ཏའི་སུ་རི་ས་གནས་སི་སྤྱི་འཐུས་སའིད་ཨ་བཱས་རིዝ་ཝིས་ལེབ་ཊེ་ནེན་ཊ་གོ་ཝར་ནར་ལ་སང་ཀུ་སབ་ཌི་བི་ཇན་ནི་གཟིགས་སྐོར་མཛད་དེ་མི་མང་སི་དཀའ་ལས་གུན་གཟིགས་དགོས་མོལ་ཏེ་འདོད་དོན་མཛད་ཏོག། དེ་ན་ཙོགས་ལ་སེ་མོག་གི་འཐུས་མི་གུན་ནིས་ DSSRB རྒྱུགས་སི་གྲུབ་འབྲས་མགྱོགས་པ་ཕིང་ཅེས། J&K བེང་ངི་ནང་ང་ལ་དྭགས་པ་གུན་ལས་སྣེ་ཀ་ལེན་བཅུག་ཅེས་སི་ཕི་ཡ་བཀའ་ཁྱབ་སྤེལ་བཅུག་ཅེས་དང་ལ་དྭགས་སི་ནང་ང་སར་ཝིས་སེ་ལེག་ཤན་བོརྜ་དང་པབ་ལིག་སར་ཝིས་ཀ་མི་ཤན་ནི་ཡིག་ཚང་བཙུགས་དགོས་མོལ་ཏེ་ཞུ་བ་ཕུལ་ཏོག། པར་ལི་མེན་ཊི་མོན་སུན་སེ་ཤན་ནི་ཚོགས་ཐེངས་དེ་རིང་སྔ་ཐོག་ནས་ཕར་ལ་ཚོགས་ཤེས་འགོ་འཛུགས་སོང་སྟེ་ནོག། ཀོ་བིཌ་19ནི་ནད་ཡམས་པོ་གཟིགས་ཏེ་པར་ལི་མེན་ཊི་མོན་སུན་སེ་ཤན་ཚོགས་ཐེངས་གཉིས་སི་ནང་ང་ཚོགས་སེ་ཨིན་ནོག། ཚོགས་ཐེངས་དང་པོ་སྔ་ཏོག་གི་ཆུ་ཚོད་9ནས་ཉི་མའི་ཆུ་ཚོད་1ཚུགས་པ་དང་། ཚོགས་ཐེངས་གཉིས་པ་ཉི་མའི་ཆུ་ཚོད་3ནས་ཕི་ཏོག་གི་ཆུ་ཚོད་7ཚུགས་པ་ཚོགས་ཤེས་ཨིན་ནོག། ཨོག་ཊོ་བར་ཟླའི་ཚེས་1ཚུགས་པ་འགྲུལ་ཅེས་ཅན་མོན་སུན་སེ་ཤན་ནི་རིང་ལ་འཛོམས་ཚོགས་ཐེངས་18ཚོགས་ཏེ་བིལ་11སྟན་ན་མཛད་ཅེས་ཨིན་ནོག། चलेगा। इसलिए मैंने अनुरोध किया था कि क्वेश्चन our इसमें न हो, बल्कि आधे घंटे का एक जीरो our हो कि यदि किसी को कोई प्रश्न རྟིང་མཇུག་ག་གནས་ཚུལ་ཁག་ཅིག་གུན་ཡང་ལན་ཅིག། དེ་རིང་ནས་ཕར་ལ་པར་ལི་མེན་ཊི་མོན་སུན་སེ་ཤན་ནི་ཚོགས་ཐེངས་ཚོགས་ཤེས་འགོ་འཛུགས་སོང་སྟེ་ནོག། གཙོ་གཞུང་ངི་རྩ་ལེན་སི་སྐོར་རི་བློན་པོ་ཀི་རན་རི་རི་ཇུས་ལེ་ནང་ང་མཛད་སྒོ་ཞིག་གི་སྐབས་སྒོར་བྱེ་བ་12འགྲོ་སོང་ཆ་ཅེས་ཅན་སིན་ཐེ་ཊིག་ཊེག་ཨེན་ཨེས་ཊྲོ་ཊརཕ་དང་ཇིམ་ནེ་ཟི་ཡམ་ཧོལ་ལི་རྨང་རྡོ་བོར་ར་མཛད་དེ་ནོག། ལ་དྭགས་པོ་དབུས་གཞུང་མངའ་སྡེ་གྱུར་ཏེ་རྟིང་ནས་མདང་གོ་མ་རང་ལེ་ནང་ང་ནིཊ་རི་རྒྱུགས་སི་གྲ་སྒྲིག་བཅོས་ཏེ་འི་རྒྱུགས་སི་ནང་ང་བསྡོམས་སློབ་ཕྲུག་542ཐུས་ཏེ་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།